ຄົນ ສະບາຍດີຕອນແລງເນາະ. ມື້ນີ້ພົບກັບເກດ ແລ້ວກໍໄອ້ເມກ. ຕອນນີ້ເກດວ່າຊິພາໄອ້ເມກໄປຍ່າງຢູ່ທາດຫຼວງເນາະ. ຕອນນີ້ໄອ້ເມກກຳລັງສັ່ງເຄື່ອງກັບໂຕໂຢຍຢູ່ນີ້. ດຽວວັນນີ້ໄມ່ແນ່ຈະໄປກິນຂ້າວກັບໂຕຍນະ. ດຽວດູກ່ອນວ່າຖ້າເວລາໄດ້ ຖ້າເວລາໄດ້ອາດຈະໄປເຈີໂຕຍ. ດຽວເຮົາຊິພາກັນໄປຍ່າງຢູ່ທາດຫຼວງເນາະທຸກຄົນເນາະ, ຢູ່ເດີ່ນທາດຫຼວງນີ້ແຫຼະ. ໄອ້ເມກກຳລັງອັນນັ້ນຢູ່. ໄກ່ເກີຍຖ້າຊື້ມາກິນກັນກໍຊື້ມາ. ເອົາຫຍັງອີກ? ພໍແລ້ວເນາະ. ມີໄກ່ຍ່າງໂຕໜຶ່ງ ເອົາ. ໂຕຍເອົາລົດໄປນີ້ສັ່ງຂອງເຕັມທີ່ເລີຍຫັ້ນນະ. ໃສ່ໄກ່ຍ່າງ ກໍຢູ່ຕົງໄຫນວະ? ເອີ ເດີນໄປທາງນັ້ນນະ ນັ້ນນະ ເດີນຕົງໄປ ຕົງໄປ ຕົງໄປ ຂວາ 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 ຂວາ. ເອີ ຕົງໄປສຸດເລີຍ ຕົງໄປສຸດເລີຍ ແລ້ວກໍລ້ຽວຂວາອີກທີໜຶ່ງ. ຕົງໄປນີ້ແຫຼະ ຕົງຊ່ອງນີ້ໄປ. ເອີ ເຈີໄໝ? ເບິ່ງດູ ໂຕໂຢຍມັນຮອດໃສຫັ້ນ. ໄອ້ນີ້ກ່ຽວອະໄລເນຍ? ອັນນີ້ອະໄລວະ? ອະໄລ? ຢາກກິນກໍເກັບເອົາ. ຂວາມື ຂວາມື 45 ອົງສາ ມັນຈະມີຮ້ານໄກ່ຢູ່ ເຫັນປະ? ຂວາສິ ຂວາ. ໂອ້ ຂວາ. ໄອ້ເມກກຳລັງອັນນັ້ນຢູ່. ເອີ ໂຕໜຶ່ງມາກິນກັນ. ເອົາລົດໄປທຸກຄົນ ເອົາລົດໄປຈອດຢູ່ອັນພຸ້ນ ແລ້ວກໍຄ່ອຍຍ່າງຫຼິ້ນ. ມັນ ເຮີ້ຍ ທຳໄມ 179 ວະ? ຕອນໄປແລ້ວກໍໄປໄດ້ເນາະ ຄັນວ່າບໍ່ເອົາລົດໄປນະທຸກຄົນ. ແຕ່ວ່າຕອນກັບນີ້ເມື່ອຍໆແລ້ວ ຜູ້ໃດກໍບໍ່ຢາກຍ່າງ. ເກດນີ້ແຫຼະບໍ່ຢາກຍ່າງນະ ໄອ້ເມກລາວຢາກຍ່າງຢູ່. ອໍ ຈະກິນອະໄລອີກກໍຊື້ມາ. ເມື່ອຍແລ້ວກໍຈະຂັບລົດກັບ ໃຫ້ໄອ້ເມກຍ່າງກັບເນາະ ໄອ້ເມກເນາະ ແມ່ນບໍ່? ໃຊ່ເຫລອ? ນ້ອງຍ່າງເມື່ອຍແລ້ວ ນ້ອງກໍຈະເອົາລົດກັບ ໄອ້ເມກ. ເອີ ຖິ້ມກັນຢ່າງນັ້ນກໍໄດ້ເນາະທຸກຄົນ ເຮົາໄມ່ວ່າຫຼອກ ນ້ອງຢູ່ຄົນດຽວ. ຍ່າງກັບບໍ່ໄດ້ທຸກຄົນ ເພາະວ່ານັ້ນ ບາງທີນີ້ຍ່າງຫຼິ້ນແລ້ວຊິອອກໄປຫາໂຕໂຢຍນຳເນາະທຸກຄົນເນາະ. ຈະທຳອະໄລກິນກັນບ້າງ? ຢູ່ຫັ້ນຊິເຮັດອັນນ່າ ກິນອັນ ຢູ່ຫັ້ນອັນ ທີ່ຊື້ມາແດ່ ແລ້ວກໍມີກຸ້ງ ມີແຊລມອນປະມານສອງພຽງນີ້ແຫຼະ. ເອີ ນີ້ຢາກ ແຊລມອນສອງພຽງ ບໍ່ເອົາ ບໍ່ເອົາ ບໍ່ເອົາ. ເອງຊື້ພຽງເທົ່າໃດນະ? ພຽງລະ 300 ທີ່ຊື້. ເອງໄປ ບໍ່ເອົາ ບໍ່ເອົາ ເອງເອົາໄປເກັບແລ້ວໄປຊື້ນີ້ມາແລ້ວ ໄປຊື້ອັນ ຊື້ 300 ກໍ 600 ໃຊ່ປ່ະ? ເອງເອົາ 600 ມາໃຫ້ພີ່ ແລ້ວດຽວໄປ ໄປຊື້ອັນພຽງໃຫຍ່ຫັ້ນ ໄປຊື້ເຄິ່ງໂຕຫັ້ນ. ເອງໄປ ໄມ່ ໄປຊື້ຕົວໜຶ່ງເລີຍບໍ່? ແຂງ ເອີ ຊື້ຕົວໜຶ່ງ ແຊ່ມັນນັ້ນເດ້. ຈ່າຍໄປແລ້ວເຫລອ? ໄປເອົາກັບມາ ໂຖ. ເອົາກັບໄດ້ຊະບໍ່? ໄມ່ ເຂົາຈ່າຍໄປແລ້ວເຫລອ? ແມ່ຈ່າຍຕັງແລ້ວຕົວນັ້ນ. ໂອ້ຍ ເສຍດາຍ ເສຍດາຍ. ບໍ່ຊັ້ນເອົານັ້ນເລີຍ ຕົວແຊ່ແຂງ 800 ກວ່າບາດເອງ ທັງຕົວເລີຍ ທັງຕົວນະ. ເອີ ເດີນໄປເອົາມາໄປ ໄປ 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 ເດີນໄປເອົາມາ. ນີ້ ນີ້ ລ້ຽວຂວາ ລ້ຽວຂວາ ລ້ຽວຂວາ. ວ່າໂທ້ ປານນັ້ນໃຊ້ລົດບັງຄັບ ຂວາ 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 ເອີ ຍ້ອນໄປ ຕົງໄປ. ແມ່ນຢູ່ບໍ່? ແມ່ນຈຸດຢູ່ບໍ່? ຂວາ ເອີ ຕູ້ແຊ່ນີ້ ເອີ ໄປ ໄປອີກ ໄປອີກ ຕົງກາງ ຕົງກາງ ເອີ ຂຽນວ່າປາເທົາໃຊ່ໄໝ? ຫຍິບຂຶ້ນມາດິ. ປາເທົາອະ ຫຍິບຂຶ້ນມາ ເອີ ແຊລມອນເທົານັ້ນແຫຼະ. ເອົາຕົວບໍ່ມີຫົວຫັ້ນ ຕົວໃຫຍ່ ຕົວທີ່ມັນໄມ່ມີຫົວ ເຫັນປະ? ໂອເຄເນາະທຸກຄົນ ດຶກຖ້າອັນໄອ້ເມກຄືຊິຍາວຈັກໜ່ອຍ ດຽວ ອັນນີ້ແຊລມອນ ໄປເຈີກັນຢູ່ເດີ່ນທາດຫຼວງດີກວ່າທຸກຄົນ. ກຳລັງຍັງບໍ່ແລ້ວເທື່ອ ບໍ່ແລ້ວງ່າຍທຸກຄົນ. ຄົນດູ ວັນນີ້ລົດໂຄດຈະຕິດເລີຍ ເຄີຍເຫັນໄໝ? ນີ້ນະ ອັນນີ້ຄືລົດຕິດທີ່ວຽງຈັນນະ ແບບນີ້ແຫຼະ ເໝືອນກຸງເທບໄໝລະ? ໂອ້ໂຫ ແຄ່ນີ້ກໍສະຫຍອງແລ້ວອະ ແຕ່ວ່າຂອງເຮົາສະຫຍອງກວ່າທຸກຄົນ. ອອກກຳລັງກາຍ ນີ້ນະ ອັນນີ້ໜ້າທາດຫຼວງອະທຸກຄົນ. ວັນນີ້ນ້ອງບອກໄປຍັງວ່າໄປໄຫນມາບ້າງ? ບອກໄປແລ້ວໃຊ່ປະ? ອັນໃດ? ຂອງນ້ອງນະ ນ້ອງນີ້ຍັງ ນີ້ກໍໄປໃສມາແດ່? ເຮົາອອກມາ ອໍ ຕອນນີ້ປະ? ເອີ ຕອນເນີ້ຍ ຕອນນີ້ກຳລັງຊິພາໄອ້ເມກໄປຍ່າງຢູ່ພຸ້ນ ພາໄປເດີນ ພາເມກໄປເດີນນະທຸກຄົນ. ວັນນີ້ຕົງທາດຫຼວງ ເມກກໍໄມ່ເຄີຍມາເດີນຊ່ວງເຢັນໆແບບນີ້ນະ ປົກກະຕິຈະມາເດີນຕອນພະອາທິດຕົກໄປແລ້ວອະ ມືດໄປເລີຍອະໄລເງີ້ຍ ເພາະວ່າຕອນເຢັນຄົນມັນຈະເຍີະມາກນະ. ແຕ່ວ່າທຸກຄົນ ຕອນນີ້ຄືກໍໄມ່ເຄີຍເຫັນລົດຕິດເຍີະຂະໜາດນີ້ເໝືອນກັນ ລອງດູນີ້. ມັນຄືກັບຕະຫຼາດເລີຍເດ້ເມກ ຄື າເປີດຕະຫຼາດເລີຍນະ. ເອີ ໄມ່ເຄີຍ ໄມ່ເຄີຍມາ ເພາະວ່າເຂົາເອົາເຄື່ອງມາຂາຍນະ. ອໍ ແມ່ນ ອໍ ມີເຄື່ອງມາຂາຍດ້ວຍ. ເອີ ດຽວໄປດູຊິມີອະໄລຂາຍບ້າງ ມີອະໄລພໍແນະນຳ ເຜື່ອມີ FC ຢາກມາທ່ຽວ ລອງໄປດູວ່າໃນຕະຫຼາດນີ້ມີອະໄລຂາຍນະທຸກຄົນ. ມັນຈະເປັນຕະຫຼາດທີ່ໄມ່ໃຊ່ຕະຫຼາດໃນຫ້າງ ຫຼືວ່າໄມ່ໃຊ່ຕະຫຼາດທີ່ຄົນພວກນັກທ່ອງທ່ຽວໄປເດີນນະ ມັນຈະເປັນຕະຫຼາດໂລຄອລສຳລັບ ເອີ ຕົງນີ້ນີ້ນ້ອງວ່ານີ້ແມ່ນ ໃຊ່ ໂຕເດີ່ນໄອ້ເມກຍ່າງນະ ເຂົາຈະເອົາເຄື່ອງມາຂາຍ. ນັ້ນແຫຼະ ມັນກໍຄືເປັນຕະຫຼາດສຳລັບຄົນທີ່ເຂົາມາເດີນອອກກຳລັງກາຍອະ ແລ້ວເຂົາກໍແວະຊື້ຂອງກິນອະໄລແບບເນີ້ຍ. ເພາະສະນັ້ນມັນໄມ່ໃຊ່ຕະຫຼາດທີ່ສຳລັບນັກທ່ອງທ່ຽວມາເດີນນະທຸກຄົນ. ທຸກຄົນກໍຈະໄດ້ເຫັນຕະຫຼາດໂລຄອລອີກແບບໜຶ່ງທີ່ມັນຢູ່ດ້ານໃນ. ຕົງນີ້ເຂົາຮຽກອະໄລ? ພວກສວນ ແບບວ່າເຂົາເຮັດສວນປົກກະຕິຫັ້ນນະ. ອັນນີ້ແມ່ນເດີ່ນສະພາ. ເອີ ໜ້າສະພາທຸກຄົນ ເຂົາຈະມາຂາຍລຽງໄວ້ອະ. ດຽວໄປດູກັນວ່າມີອະໄລບ້າງ ມີແນວໄໜບ້າງນະທຸກຄົນ. ສ່ວນຫຼາຍຈະເປັນພືດຜັກສວນຄົວທຸກຄົນ ພືດຜັກສວນຄົວ ເປັນພືດຜັກສວນຄົວທຸກຄົນ ສ່ວນຫຼາຍນະ. ມັນເຂົາກໍເຮັດອັນ ແບບວ່າຢູ່ເຮືອນມີຫຍັງແລ້ວກໍເອົາມາຂາຍຊ່ວງອັນວ່າງໆຍາມແລງນັ້ນທຸກຄົນ. ນີ້ຢູ່ທາງຫຼັງເຮົານີ້ ແລ້ວກໍຍັງມີລົດ ພວກລົດເມ ລົດຕູ້ຂອງນັ້ນຢູ່. ເອີ ຄົນ ຄົນຫຼາຍ ຄົນຫຼາຍ ຫຼາຍແຮງ. ນັ້ນແຫຼະ ນັ້ນແຫຼະ ດຽວເຮົາຈະເດີນເຂົ້າໄປ. ແລ້ວຝັ່ງຕົງຂ້າມມັນກໍຍັງມີຕະຫຼາດມືດດ້ວຍນະ ໄມ່ຮູ້ມີໃຜເຄີຍພາໄປຍັງ ແຕ່ວ່າມັນຈະເລັກໆນິດດຽວເອງ ເປັນຕະຫຼາດມືດທາດຫຼວງນະທຸກຄົນ. ຢູ່ໃສອັນນັ້ນໄອ້ເມກນະ? ເອີ ອັນນັ້ນໄອ້ເມກຢູ່ໃສ? ໂຕຮ້ານກາເຟໄອ້ເມກນະຢູ່ໃສ? ນູ່ນ ລ້ຽວໄປອີກ ລ້ຽວໄປອີກ. ໄປ ດຽວໄປແວະເບິ່ງຮ້ານກາເຟໄອ້ເມກກ່ອນ ແລ້ວຄ່ອຍພາທຸກຄົນເຂົ້າໄປທາງໃນເນາະ. ໄປ ແຫຼະ ສະພາແຫ່ງຊາດລາວ. ຈອດນີ້ໄດ້ບໍ່ເນາະ? ເອີ ນີ້ໄງ ຄື ດຽວກ່ອນ ຄົນລົງກ່ອນ ລົງກ່ອນ. ລອງຈອດລົດກ່ອນທຸກຄົນ. ເຮີ້ຍ ມີລົດມາຈາກອຸດົມໄຊ. ເຢ້ ນີ້ທຸກຄົນ ມີລົດອຸດົມໄຊດ້ວຍ. ເຮີ້ຍ ດູລົດຄັນນີ້ນີ້ ມີແຣັກເໝືອນເຮົາເລີຍ. ລົດໄຟຟ້າ ນີ້ ເອີ ນີ້ທຸກຄົນ ຕອນແລກນ້ອງຈະຊື້ຕົວນີ້ ເທ່ນະທຸກຄົນ ມັນເຕະ ມັນເລັກໆ ມັນໄອ້ນີ້ດີ ລົດມັນຕ່ຳດີ ສວຍດ້ວຍ ແຕ່ງສວຍໆ. ເບິ່ງແຕ່ບ່ອນ ເບິ່ງແຕ່ບ່ອນຈອດລົດເດ້ທຸກຄົນ ຄົນຫຼາຍຂະໜາດນີ້ ຈອດລົດເຕັມໄປໝົດລະ ຄົນຍ່າງ ທັງລົດຈັກລົດໃຫຍ່ເນາະ ຄົນມາຍ່າງຫຼາຍຂະໜາດ. ທຸກຄົນຮູ້ວ່າຕອນທີ່ເມກມາເດີນນະ ໄມ່ມີອະໄລເລີຍຕົງເນີ້ຍ ໂລ່ງ ໄມ່ມີອະໄລເຫຼືອສັກຢ່າງ ເດີນໂລ່ງໆເລີຍ. ກໍໄອ້ເມກມາຕອນເຂົາເລີກແລ້ວ. ນີ້ ທາງນັ້ນກໍຈະເປັນທາດຫຼວງທຸກຄົນ ຈະເຫັນເປັນທາດຫຼວງ. ແລ້ວກໍຍ່າງເລາະທາງນີ້ ຄົນມາຍ່າງຫຼາຍທຸກຄົນ ຍ່າງຫຼາຍແຮງ. ຈະພາມາເບິ່ງນີ້ ເຂົາພໍດີຄົນມາຫຼາຍ ກໍພໍດີເປັນຕະຫຼາດນ້ອຍເນາະ ແບບຍ່ອມໆ ມີອັນພວກອັນໝາກໄມ້ ນ້ຳໝາກໄມ້ ແລ້ວກໍມີພວກຂະໜົມຂົບຄ້ຽວ. ນີ້ທຸກຄົນ ມີເຄື່ອງສານດ້ວຍ ມີເຄື່ອງສານມາຂາຍດ້ວຍ. ແມ່ນ ສວຍນະເນີ້ຍ. ໂອ້ ເຈັງເນາະ ເທ່ເລີຍ. ເປັນເຄື່ອງຈັກສານ ຫວາຍເນາະ ຫວາຍເດ້ນີ້ເມກ. ສວຍນະ. ເມກບໍ່ໄດ້ມາ ເທ່ດີອະ ເປັນພາເຂົ້າກົມໆ ແລ້ວກໍນັ່ງລ້ອມຢ່າງເงี้ຍເນາະ. ແມ່ນ ບໍ່ມີບ່ອນມ້ຽນ ເຮົາຍັງບໍ່ມີບ່ອນມ້ຽນນະ ຢູ່ວຽງບໍ່ມີເຮືອນເທື່ອ. ເບິ່ງທຸກຄົນ ຕອນນີ້ເຮົາກຳລັງຍ່າງສວນກະແສຢູ່ນີ້ ເຂົາຍ່າງມາທາງໜຶ່ງ ເຮົາຍ່າງໄປທາງໜຶ່ງ. ເບິ່ງ ສ່ວນຫຼາຍກໍຄົນຂາຍເຄື່ອງນີ້ເນາະ ທຸກຄົນເບິ່ງນີ້ ເຄື່ອງມີແຕ່ອັນພວກຂອງຫຼິ້ນ ກໍມີນັ່ງປົກກະຕິເລີຍນີ້. ເຂົາຮຽກອະໄລນະ? ຢໍ ຢໍ ກິນບໍ່? ກິນບໍ່? ຊິມໄໝ? ຢາກຊິມອະ ຢາກຊິມ ນິດໜ້ອຍ. ຂາຍແນວໃດແມ່? ເອົາກັນກໍໄດ້ຊ້ຳຫັ້ນນະ ເອົາຕາມນີ້ ຕາມນັ້ນລູກນະ. ມັນຊິຫຼາຍໄກ ລາວຢາກຊິມເບິ່ງໃດ. ເອີ ເອົານັ້ນກໍໄດ້ ເອົາສາມອັນກໍໄດ້. ເອົາເບິດອັນນີ້. ເອົານັ້ນແຫຼະ ເອົາ ຕຳ ຕຳໄປເດ້. ເທົ່າໃດກໍ? ທຳມະດາຂາຍ 30 ທຳມະດາຂາຍ 30 ນະ. ກິນແນວໃດລະ? ເອົາຈ້ຳແຈ່ວກິນຕະລູກ. ຈ້ຳແຈ່ວກິນເນາະ. ເພິ່ນມີແຖມແຈ່ວໃຫ້ທຸກຄົນ. ແມ່ຄ້າໃຈດີ ຮ້ານຢູ່ທາດຫຼວງທຸກຄົນ. ໂອ້ຍ ເອົາ ໜ້າທາດຫຼວງ. ນຳທາງເງິນອ້າຍແດ່. ເຂົາຈະມີຂາຍຫຍັງແດ່ນີ້? ຂາຍຕຳ ຂາຍຕຳ ມີຕຳ ມີຕຳບັກປຽກ ຕຳ ມີຕຳໝາກຕ້ອງເນາະ ລູກກະທ້ອນ ແລ້ວກໍມີກ້ວຍ. ເອີ ນີ້ຈ້ຳແຈ່ວ ກໍໄດ້ ກ້ວຍ ຕຳແຕງ. ໂອ້ໂຫ ນີ້ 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 ໂດຍ ເດັດໆ ໂຕນີ້ນະ ເດັດໆ ນີ້ ມີກະປູ ມີກຸ້ງ ໄດ້ຢູ່ຄົບພີ້. ເລືອກໄດ້ຕາມສະບາຍເລີຍແມ່ນບໍ່? ແມ່ນ. ອໍ ແລ້ວກໍນັ່ງກິນທາງຫຼັງກັນຫວາ? ໂດຍ. ອໍ ຕຳແລ້ວນັ່ງກິນໄດ້ເລີຍ. ທຸກຄົນ ມັນເໝືອນປອເປຍະທອດອະ ແຕ່ວ່າ ເອີ ເປรี้ยวໆ ນິດໜຶ່ງ ໄມ່ບາງ. ໄມ່ຈິ້ມນ້ຳຈິ້ມເຫລອ? ຈິ້ມນ້ຳຈິ້ມຈະອະລ່ອຍນະ. ໄອ້ເມກບໍ່ມັກອັນນັ້ນຫວາ? ບໍ່ມັກຫວານເນາະ. ເອົາຈິ້ມຫວານ. ມັນຈະເປັນຄືຊີຟູດ ແຕ່ວ່າມັນຈະຫວານກວ່າຊີຟູດທຸກຄົນ. ຮ້ານອັນໝາກໄມ້ປັ່ນເນາະ ປັ່ນແບບສົດໆເລີຍ. ຮ້ານຂາຍເຄື່ອງເລັກໆນ້ອຍໆ. ໂອ້ຍ ເມກໄດ້ຂອງກິນແລ້ວ ບໍ່ເວົ້າບໍ່ວ່າທຸກຄົນ ຢຳຢ່າງດຽວຕອນນີ້. ຢຳບົດຢ່າງດຽວ. ໄອ້ເມກ ເຫດຜົນທີ່ໄອ້ເມກບໍ່ມາຍ່າງຕອນນັ້ນນີ້ ນີ້ກໍຄືຊິແມ່ນຈັ່ງນີ້ແຫຼະ ເຂົາຍ່າງລົດນ້ຳໜັກເນາະ ແຕ່ໄອ້ເມກນີ້ຍ່າງເພີ່ມນ້ຳໜັກ. ນີ້ທຸກຄົນ ສະພາແຫ່ງຊາດລາວທຸກຄົນ ຕຶກນີ້ຢູ່ຕົງ ໃຊ່ປະ? ຖືກໃຊ່ປະ? ແມ່ນ ສະພາແຫ່ງຊາດ. ເອົາໄວ້ທຳອະໄລ? ເອົ້າ ກໍເວລາລວມເດ້. ຂາຍໝາກໄມ້ຫຼາກຫຼາຍທຸກຄົນ. ຢູ່ນຳເຂົາມັນບໍ່ຟັງເດ້. ມີຄົບເດ້ທຸກຄົນ ມີທັງອັນເດ້ ມີທັງພືດຜັກນຳ ຄືເກດວ່າທາງ ຕັ້ງແລກກ່ອນ ມີພືດຜັກສວນຄົວ ພືດຜັກສວນຄົວເຕັມເລີຍ. ແລ້ວກໍນີ້ ແຕງໂມ ຮະ? ອັນໜັງຢຳໄງ. ໜັງ ແມ່ນ. ໜັງຄວາຍເຫລອ? ແມ່ນ ໜັງຄວາຍ ໜັງຢຳ ເຂົາເອົາໄປແກ້ມເຫຼົ້າໄອ້ເມກເດ້. ຂອງໄອ້ເມກມັກນະ ກາເຟນີ້ເຕັມນີ້. ໂອ້ ກາເຟຊອງ ກາເຟຊອງ. ກິນແລ້ວຜອມ ໄມ່ເອົານະ. ໄມ່ເອົາ ບໍ່ຢາກຜອມຫວາ? ບໍ່ຢາກຜອມ. ໂອ້ຍ ເບິ່ງກ່ອນ. ນີ້ອະໄລ? ນີ້ ໝາກຈອງແມ່ນບໍ່? ໝາກຈອງຊຽງຂວາງ. ໝາກຈອງອະໄລ? ໝາກຈອງຊຽງຂວາງ. ໝາກຈອງ ໝາກຈອງ ໄທເອີ້ນຫຍັງກໍບໍ່ຮູ້ຄືກັນ. ອີ່ຫຍັງລະ ແຊບ. ອີ່ຫຍັງລະ ອັນ ຄັນວ່າແມ່ນຢູ່ວຽງເຂົາເອີ້ນຫຍັງເກາະ ອັນໜ່ວຍສີເຫຼືອງຫັ້ນນະ. ກີວີເຫລອ? ໝາກຄາຍ. ບໍ່ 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 ໜ່ວຍສີເຫຼືອງ. ສີເຫຼືອງ. ອໍ ພຸດຊາເຫລອ? ບໍ່ ໝາກ ບໍ່ແມ່ນໝາກຄາຍ ອີ່ຫຍັງລະ ອັນໄທເຂົາເອີ້ນຫຍັງເກາະ ເອີ ສາລີ. ອໍ ສາລີ. ໝາກເຊີຣີ. ແມ່ນ. ອັນນີ້ແຊບ ອັນນີ້ມັນຈະອອກສົ້ມຫວານ. ໂຕນີ້ແມ່ນຂອງຊຽງຂວາງເດ້ ໄອ້ເມກ. ໄມ່ເຄີຍກິນ. ກອບ ອັນນີ້ນະ ມັນ ອັນນີ້ສາລີ. ແມ່ນ ສາລີ ສາລີຊຽງຂວາງ. ສາລີ ສາລີກັບສາລີ. ສາລີຊຽງຂວາງນີ້ນະ ມັນມີແຕ່ຢູ່ຊຽງຂວາງເທົ່ານັ້ນແມ່ນບໍ່ແມ່? ເຫລອ? ມັນມີຢູ່ແຕ່ບ່ອນໜາວ. ເອີ ຢູ່ໄທບໍ່ມີເດ້ ລອງຊີມຫວາ? ບໍ່ມີເດ້ ອັນນີ້ຢູ່ໄທ. ມັນຈະອອກປ່ຽວໆ ບາງທີໄອ້ເມກມັກເນາະ ໄອ້ເມກມັກປ່ຽວ. ຂາຍໃຫ້ເອົານິດໜຶ່ງກັນ ລອງຊີມດູ. ລອງ ກິໂລ 15,000 ກີບ. ແບບແຊບ ປອກເປືອກແລ້ວກໍກິນເລີຍ. ມັນຈະບໍ່ຫວານຄືຂອງໄທໃດ໋ເມກ. ຈະບໍ່ຫວານ ມັນຈະຫວານນິດໆ ແບບສົ້ມຫວານນະ ແບບ ເຂົາຮຽກໝາກອະໄລນະ? ໝາກຈອງເຫລອ? ໝາກຈອງ ໝາກຈອງ. ບໍ່ແມ່ນໝາກຈອງທາງໃຕ້ເດີ ໝາກຈອງທາງໃຕ້ນີ້ເອົາໄປລາບເດີ. ນີ້ໝາກຈອງທາງເໜືອ. ອັນນີ້ໝາກຈອງເໜືອ. ບໍ່ທັນຮອດກິໂລ ອີກສອງສາມໜ່ວຍນີ້. ດູໄງໄມ່ຮູ້ວ່າ ໄມ່ເຄີຍກິນນະ. ເອົາໄປພາກິນຢູ່ເຮືອນໂຕຍ່ອຍເລີຍ. ປອກເປືອກແລ້ວກິນເລີຍ. ອີກໜ່ວຍໜຶ່ງ ອີກໜ່ວຍໜຶ່ງ. ໂອເຄ ໂອເຄ 5,000 ກີບ. ອັນນີ້ກິໂລ 30 ອັນນີ້ຂອງລາວ ມັງກອນແດງ. ຂອງລາວ ມັງກອນແດງ. ເຈົ້າ ຂອງລາວ ເອົາໄວ້ດົນໄດ້ ມີແຕ່ແຫ້ວ ຈະບໍ່ເນົ່າ. ຈົກໃຈແລ້ວທຸກຄົນ ເຫັນຂອງແປກໆແລ້ວຢາກຊິມ ມັນກໍຈັດໄປ. ເອົາຫຍັງ? ນີ້ຮຽກອະໄລ? ຮະ? ອັນນີ້ຮຽກອະໄລ? ໝາກນ້ຳ. ນ້ຳ. ກໍນ້ຳເຕົ້າ ນ້ຳເຕົ້າໄງ. ນີ້ ພາສາລາວວ່າ ເອົາໄປແກງ. ພາສາໄທວ່າໝາກນ້ຳເຕົ້າແມ່ນບໍ່? ໝາກນ້ຳເຕົ້າ. ເຕົ້າກົງ. ແມ່ນ ເອົາແກງ ມີຫຼາຍແບບ ມີຫຼາຍ ແກງກໍແຊບໄປໄດ້ເມກ ແກງເຄີຍເມກມັກກິນຫັ້ນນະ. ໄມ່ເຄີຍ ໄມ່ເຄີຍກິນຫວາ? ເອົ້າ ຢູ່ເຮືອນມື້ນັ້ນເຂົາກໍແກງ. ເອີ ເຂົາແກງໝາກນ້ຳເຕົ້ານີ້ ເຂົາແກງໝາກນ້ຳຫັ້ນນະ. ເຫັນບໍ່ທຸກຄົນ ໄອ້ເມກລາວຈະເວົ້າໄມ່ເຄີຍກິນ ແຕ່ຄວາມຈິງແລ້ວລາວກິນແລ້ວ. ໂອ້ ດູນະ ວັນນີ້ລາວໝົດກີ່ລ້ານ ກີ່ແສນ ໝົດກີ່ແສນ ຢ່າເວົ້າວ່າລ້ານ ຕ້ອງໝົດກີ່ແສນນະ. ໃຜໂທມາຫານ້ອງ? ແມ່ ແມ່ນແມ່ໂທມາຫວາ? ມອບກ້ອງໄປ ລົມໂທລະສັບກັນ. ໂອ້ຍ ໃສ່ຫຼາຍຖົງເກີນ ນາງເມັດ. ເອີ ທຸກຄົນ ກໍມີຂາຍພວກຜັກທີ່ຊາວບ້ານເກັບມາຂາຍແຖວໆນີ້ນະທຸກຄົນ. ອັນນີ້ເດີນມາຄຶ່ງທາງລະ ຄຶ່ງທາງຂອງຝັ່ງຊ້າຍນະ. ແລ້ວກໍດຽວເຮົາເດີນໄປໂຊນนู้ນນະ ກໍຈະມີອີກ ຕົງนู้ນຈະເປັນພວກ ໜ້າຈະເປັນນ້ຳ ເປັນຂາຍນ້ຳ ຂາຍເໝືອນກັນນີ້ແຫຼະ ມີຜັກມີອະໄລຂາຍເໝືອນກັນນັ້ນແຫຼະ. ຕ້ອງເດີນລະວັງລົດໜ້ອຍນະທຸກຄົນ ເພາະທາງນີ້ຈະມີລົດໃຫຍ່ເຂົ້າມາເຍອະ. ຕອນກາງຄືນທີ່ຄົນນ້ອຍໆອະ ເຂົາກໍຈະມາອາໄສພື້ນທີ່ຕົງນີ້ແຫຼະ ກວ້າງໆນີ້ແຫຼະ ມາສອນຂັບລົດ ມາຮຽນຂັບລົດກັນເນີ້ຍທຸກຄົນ. ຕົງນີ້ກໍຈະມີລົດ ເຮີ້ຍ ທຸກຄົນ ໝູກອບໜ້າກິນມາກເລີຍ. ກໍຈະມີຄົນຕອນກາງຄືນອະ ມາຮຽນຂັບລົດ ມາສອນຂັບລົດກັນໃນນີ້ເໝືອນກັນນະທຸກຄົນ. ກໍເວລາຖ້າມາເດີນກໍຕ້ອງລະວັງນິດໜຶ່ງ. ໄມ່ຊອບກິນຮ້ານນ້ຳປັ່ນຮ້ານນີ້ນະທຸກຄົນ. ບໍ່ແມ່ນນ້ຳປັ່ນນະ ຄັນ ເບິ່ງ ເຂົາຮຽກອະໄລ ຄັນເຫລອ? ເອີ ແບບວ່າຄັນສົດ ຜົນລະໄມ້ຄັນສົດທຸກຄົນ ແລ້ວກໍມີປັ່ນນະ. ຮ້ານນີ້ແນະນຳນະທຸກຄົນ ເວລາເມັກມາເດີນ ຖ້າເຂົາຍັງຂາຍຢູ່ ເມັກຈະຊອບກິນຮ້ານນີ້ນະທຸກຄົນ. ມີທັງປັ່ນ ມີທັງຄັນສົດທຸກຄົນ. ແລ້ວເມນູທີ່ແນະນຳ ແນະນຳ ແນະນຳ ກໍເປັນແອັບເປິ້ນຂຽວ ສັບປະລົດ ມະນາວ ແລ້ວກໍຂີງນະທຸກຄົນ ຊ່ວຍແບບທຳໃຫ້ລະບາຍລົມໃນທ້ອງອະໄລ. ແຊບຫວາ? ບໍ່ ແຕ່ວ່າຖ້າຄົນໄມ່ຊອບຂີງກໍຈະໄມ່ຊອບ. ບໍ່ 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 ແຕ່ມັນຈະເຜັດໆອະ. ບໍ່ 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 ມັນກໍແຊບເດ້ ແຕ່ວ່າມັນໃສ່ຫຼາຍມັນບໍ່ໂອເຄປານໃດ. ໄມ່ ເຂົາໃສ່ແຄ່ນັ້ນ ເອົາແອັບເປິ້ນຂຽວໃສ່. ແວະທຸກຮ້ານ. ແຕ່ວ່າແອັບເປິ້ນຂຽວ ໝາກນັດ ແລ້ວກໍມະນາວ ແລ້ວກໍໃສ່ຂີງດ້ວຍຄັບ ສົ້ມຂີງ ແອັບເປິ້ນຂຽວ ມະນາວ ສົ້ມຂີງ ແລ້ວກໍສັບປະລົດ. ເອົາສົ້ມຫວາ? ບໍ່ໄດ້ມະນາວຕິ? ຮະ ມີຫຍັງແດ່? ມະນາວໃສ່ນິດດຽວເອງໃຫ້ມັນປ່ຽວ. ນີ້ທຸກຄົນດູນະ ເຂົາກໍຈະເອົານີ້ແຫຼະ ສົດໆ ມາປັ່ນເລີຍທຸກຄົນ ເຫັນໄໝ? ທີ່ເມັກສັ່ງໃສ່ຂີງນິດໜຶ່ງນະທຸກຄົນ ຊ່ວຍໃນການລະບາຍລົມ. ເທົ່າໄຫຼ່ຄັບ? ຄັນສົດໆ. ເທົ່າໃດ? ໃສ່ຫຼາຍຢ່າງ 40 ພັນ. ອໍ ໄປລະແສນ ເກືອບແສນແລ້ວ. ນ້ອງບໍ່ປານໃດດອກ ນ້ອງໄປໂລະນ້ຳໝາກພ້າວກິນ. ເລີຍກໍນ້ຳອະໄລ ບໍ່ ບໍ່ ນ້ອງຈະໄປກິນນ້ຳໝາກພ້າວ. ຈິງໆ ບີດຣູດມັນກໍໜ້າ ມັນກໍອະລ່ອຍນະທຸກຄົນ ໄມ່ໃສ່ນ້ຳກ້ອນ. ຖະໜັດລະໃຊ້ເງິນກີບນີ້ ວຶບວັບ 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 ວຶບວັບເລີຍ. ເອົາມາລະ ໂອ້ຍ ເມັກໃຊ້ເງິນເກັ່ງນະ ເວລາຫຍິບກໍວຶບວັບ ວຶບວັບເລີຍ. ໄມ່ໃຊ່ສະເພາະເງິນກີບ ເງິນເຢນກໍໃຊ້ເກັ່ງ. ເມກໄປທ່ຽວປະເທດໃດນີ້ໃຊ້ເງິນເກັ່ງ. ຕອນແລກມາກໍງົງນະ ມັນສູນ ຕົວສູນມັນເຍອະອະ. ເອົາໄປຫວຽດເດ້ຊັ້ນ ບໍ່ງົງຫວາ? ເໝືອນກັນ ເໝືອນທີ່ ໂອ້ຍ ມີໃບ 500,000 ເດ້. ລາວບໍ່ມີໃບ 500,000 ເດ້. ຂອບໃຈຫຼາຍ. ກ່ອນມາໃຊ້ເງິນລາວໃໝ່ໆອະ ຕອນນັ້ນມາທ່ຽວກັບໄອ້ບ່າວທິວນະທຸກຄົນ ເມັກກໍເວລາຈະຈ່າຍເງິນອະ ເອົາເງິນໃຫ້ເຂົາຈ່າຍ ໃຫ້ເຂົາຈ່າຍໃຫ້ ເພາະວ່າກົວຈ່າຍຜິດ. ນີ້ຂາຍໂດນັດເດີທຸກຄົນດູ. ມີໂດນັດນຳ. ຂາຍໝາ. ຂາຍໝາພ້ອມ. ໂອ້ ເຈົ້າຂອງຮ້ານຕົວຫັ້ນ. ແມ່ນ ເຈົ້າຂອງຮ້ານ. ຂາຍຈິງວະ? ເອີ ຂາຍຈິງວະ. ອັນນີ້ກໍເຊື່ອເນາະ. ນີ້ກໍຊອບ ຊຸບປາໂດເດີ. ໂອ້ ມີສົ້ມເນາະ ນີ້ຂາຍສົ້ມທຸກຄົນ ຂາຍ ຄືອະໄລ? ຊີມໄດ້ເດີ. ເອີ ສົ້ມປາໂດ ແໜມປາໂດໄວ້ ສົ້ມ ເຂົາກໍຮຽກສົ້ມຄືກັນເດ້. ປາສະໂດ. ທຳສົ້ມປາ. ໃຊ່. ອໍ ຊິມໄໝນະ? ຊິມຟຣີ. ລອງຊິມເບິ່ງທຸກຄົນ. ຊິມດູ. ສ່ວນໃຫຍ່ປາ ເປັນປາສະໂດ. ປາສະໂດ ແມ່ນ ປາສະໂດ. ອໍ. ພິກຕາມ ກະທຽມດ້ວຍ. ເອີ ຄົນ ເອົາແຕ່ກະທຽມ. ທຸກຄົນທີ່ນີ້ພູດໄທໄດ້ໝົດ ຮັບຮອງ 100%. ແຊບຢູ່ ແຊບ ແຊບ. ແນ່ ດຽວມື້ໜ້າອຸດໜູນທຸກຄົນ. ໂດຍ ໂລລະ 90. ໂລ 90 ເນາະ. ຂາຍເປັນໂລ. 90 ຖືກຢູ່ເທົ່າໃດວະ? 90 ບາດ. 90 ກໍ 100 ກວ່າ. 100 100 ເອີ 100 ກວ່າເນາະ. 100 ໜຶ່ງ 100 ໜຶ່ງຖືກຢູ່ 65,000 ນີ້ລະ 65. ບວກໄປອີກ 30 ບວກໄປອີກ 50 150. ເອີ 140 ປາຍ. ກິໂລລະ 150 ທຸກຄົນ ກິໂລລະ 150. ກິໂລລະ 150 ປາຊະໂດ. ແມ່ນ ສົ້ມປາໂດ. ສົ້ມປາໂດນີ້ສຸດຍອດສຸດແລ້ວ. ເຫລອ? ແມ່ນ. ເອີ ແລະເມກບໍ່ກິນເລີຍ. ໄອ້ເມກຈະກິນແຕ່ທຸລຽນ. ໄມ່ ໝາຍເຖິງວ່າ ຖ້າທຳໃຫ້ສຸກກ່ອນ ອະໄລເງີ້ຍ ລອງມາກິນແບບສຸກໆກ່ອນເນາະທຸກຄົນ ເພາະວ່າໄມ່ໝັ້ນໃຈເທົ່າໄຫຼ່. ຖ້າທຳສຸກກໍໂອເຄ. ມີຂາຍເສື້ອຜ້າດ້ວຍທຸກຄົນ. ຄົນ ຕະກີ້ກິນນິດໆໜ້ອຍໆ ລອງທ້ອງມາ ກ່ອນອອກມາ ກໍເລີຍໂຊກດີທີ່ ໄມ່ງັ້ນຈ່າຍ ໄມ່ງັ້ນຈ່າຍເຍີະ. ນາງຜູ້ສາວສວຍປະ? ມາເດີ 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 ອັນນີ້ຟຣີ. ອັນນີ້ໄມ່ຟຣີ. ອັນນີ້ໄມ່ຟຣີ ແຕ່ວ່າແຖມນະ. ອັນນີ້ໄມ່ຟຣີ ແຕ່ນ້ຳແຂງຟຣີ. ອັນນີ້ຟຣີ ອັນນີ້ໄມ່ຟຣີ ອັນນີ້ຟຣີ ຮ້ານນີ້ມີຟຣີຢູ່ນະ. ມາທ່ຽວບໍ່ຈ້າ? ມາທ່ຽວຄັບ. ໂອ້ຍ ມາອຸດໜູນແດ່ເດີຈ້າ. ຮ້ານ ຮ້ານສາວສວຍທຸກຄົນ. ຂາຍແກ້ວ 29,000 29. ທຳໄມໄມ່ 25 ຫຼື 30 ໄປເລີຍ? ທຳໄມຈະ 29? ພິເສດຄົນຫຼໍ່ສອງຄົນ 50,000 ກີບ. ເອົາໜຶ່ງແກ້ວ ເອົາ. ແມ່ນ ເພິ່ນຫຼໍ່ແລະໃຈດີນຳທຸກຄົນ. ເປັນຄັ້ນສົດທຸກຄົນ. ຄັ້ນສົດເລີຍ. ຖ້າໃຜແວະມາວຽງຈັນກໍແວະມາອຸດໜູນນ້ອງໆໄດ້ນະ. ນີ້ຄັ້ນສົດເລີຍອະ ໄມ່ປະສົມດ້ວຍອະ ດູ. ແມ່ນ. ອັນນີ້ບໍ່ແມ່ນໜ້າກໍຫຼັງກໍເດີ ເຕັມທຸກຈອກ. ເທົ່າໄຫຼ່? 29 ເຫລອ? ໂດຍ. ເອົາຖົງຢາງດຳໄປໃຫ້ເຂົາເຈົ້າແດ່. ຂອບໃຈທີ່ອຸດໜູນເດີ. ຜູ້ໃຫຍ່ໃຈດີລ້ຽງ. ຂອບໃຈເຈົ້າ. ນີ້ ນ້ຳປັ່ນ. ຂອບໃຈເດີ. ໂດຍ ຂອບໃຈຫຼາຍ ໆ. ຂອບໃຈບໍ່ໃຫ້ອີກ. ຝາກຊື່ຮ້ານໄໝຄັບ? ຊື່ຮ້ານ ມີຊື່ຮ້ານໄໝຄັບ? ນີ້ໆ ເບິ່ງສະຕິກເກີ ເບິ່ງສະຕິກເກີ ບໍ່? ໂອ້ຍ ແລ້ວກໍມີກາໄພ້ ມີກາ ໄດ້ເນາະ ກາໄພ້. ຂຽນວ່າອະໄລ? ບໍ່ເຫັນ ບໍ່ເຫັນ ຕົວນ້ອຍໆ. 71,000 ກີບ. ຂອບໃຈຫຼາຍໆເດີ. ເດີ ຂອບໃຈຫຼາຍ. ທ່ຽວໃຫ້ມ່ວນໆເດີ. ຄັບ ຂອບຄຸນຄັບ. ໄປ ໄດ້ນ້ຳຈອກໜຶ່ງ. ບາງທີເຮົາກໍໄດ້ຂອງກິນໂດຍທີ່ໄມ່ໄດ້ຕັ້ງໃຈນະທຸກຄົນ. ແມ່ຄ້າ ແມ່ຄ້າໃຈດີເນາະ. ເອີ ບາງທີເຂົາຮຽກວ່າ ແບບຄົນພູດເພາະໆ ອະໄລເງີ້ຍ ເຮົາກໍຢາກຊ່ວຍຊື້ ຢາກອະໄລເງີ້ຍນະທຸກຄົນ. ແພ້ຄົນປາກຫວານນີ້. ເອີ ບາງຢ່າງ ເຮົາຢາກຈະກິນຂອງທີ່ເຮົາຢາກຈະໄປຊື້ກິນອະ ແຕ່ພູດໄມ່ເພາະ ເຮົາກໍເດີນອອກ ອະໄລເງີ້ຍ ກໍມີອະ. ນ້ອງແຮງ ຄັນຖ້າຫາກອັນເຂົ້າໄປແລ້ວ ເອີ້ນແມ່ຄ້າສອງເທື່ອ ແມ່ຄ້າຍັງບໍ່ຫຼຽວນີ້ ນ້ອງໜີເລີຍເດ້ ໜີເລີຍແທ້ໆ. ມີຄົນບອກວ່າ ໂຕເລັກມັນໃຈເຢັນນະ ໄມ່ຈິງນະທຸກຄົນ. ໃຈຮ້ອນທຸກຄົນ ໃຈຮ້ອນ ໃຈຮ້ອນຂະໜາດໃດ. ເຮີ້ຍ ນີ້ໝາກຄູ່ມັນ ໄມ່ໃຊ່ ໄມ່ໃຊ່ຕົວະ ມັນອັນ ແບບວ່າ ຄັນວ່າມັນ ເຂົາຂາຍເຄື່ອງແລ້ວເຂົາບໍ່ຈິງໃຈຫັ້ນນະ ເຮົາກໍບໍ່ຢາກຈະອັນ ຊື້ ຢາກຊື້ໃຫ້ ໂດຍສະເພາະແບບເວລາພູດໄມ່ຄ່ອຍດີອະໄລຢ່າງເງີ້ຍ ເຮົາກໍໄມ່ຊື້ຫຼອກ. ໝາກຊູໄມ່ມີ. ໄອ້ເມກຍັງບໍ່ແລ້ວກັບໝາກຊູເທື່ອ. ໝາກຊູບໍ່ມີ. ໄດ້ແລ້ວ. ເອີ້ນຊື່ເລກ. ດູດິ ພູດຫວານທຸກຄົນເລີຍ ໝົດຕັງແນ່ທຸກຄົນ. ໃກ້ຈະສຸດແລ້ວ. ສ່ວນຫຼາຍກໍຈະເປັນຂາຍເປັນຮ້ານນ້ຳເນາະທຸກຄົນເນາະ ເປັນນ້ຳແບບວ່າ ສ່ວນຫຼາຍເປັນນ້ຳແບບອັນ ຈະໄດ້ເວົ້າ ຈະໄດ້ດີ ໄອ້ເມກ ເພື່ອສຸຂະພາບບໍ? ເຂົາ ນ້ຳເພື່ອສຸຂະພາບ. ເງາະລາວ ລາວປູກເງາະໄດ້ໄໝ? ມັນຈະສຸດແລ້ວ. ລູກມັນຈະເລີຍ ທາງนู้ນມັນມືດແລ້ວ ມັນມືດແລ້ວ. ນີ້ໆ ມັນມືດແລ້ວທາງພຸ້ນທຸກຄົນ. ນີ້ ຄືອັນນັ້ນເນາະ. ກັບດີກວ່າ. ກັບໄປຊື້ອັນນັ້ນໃຫ້ໄອ້ເມກກ່ອນ. ແມ່ນຫຍັງເກາະ? ຊື້ອະໄລ? ໝາກຄາຍ. ອໍ ບໍ່ຢາກແບກໜັກນະ. ແຕ່ວ່າທຸກຄົນ ກິນເຍີະໄມ່ຄ່ອຍດີນະ ມັນຈະຄ່ອຍຈະເຂົ້າຫ້ອງນ້ຳອະ ໝາກຄາຍອະ. ເອົາ ຕົວເອງມັກເນາະ. ຕົວເອງຮັກມັກເອງ. ເວລາຢູ່ອຸດົມໄຊອະ ໄປຊື້ກິນບ່ອຍ ເພາະວ່າລາຄາມັນຖືກ ແລ້ວກໍມັນອະລ່ອຍອະທຸກຄົນ ໄດ້ຊື້ກິນຕະຫຼອດເລີຍ. ຖ້າໄປຊື້ທີ່ ລອງຊານ ທີ່ລອງຊານ ກໍຍັງແພງກວ່າ ແລ້ວລູກມັນກໍໄມ່ຄ່ອຍໜ້າກິນເທົ່າໃດ ແຕ່ວ່າມັນກໍກິນໄດ້ແຫຼະ. ອຸ້ຍ ລືມເຫັນເມື່ອກີ້ນີ້ ນີ້ເຈົ້າຂອງຮ້ານນີ້ ນັ່ງນີ້ ນີ້ເຈົ້າຂອງຮ້ານນະ ເບິ່ງ ແວະເບິ່ງເຈົ້າຂອງຮ້ານກັນນະ. ເຈົ້າຂອງຮ້ານຂາຍນ້ຳ ຂາຍນ້ຳໝາກພ້າວຕົວນີ້. ຂາຍໝາກພ້າວ ຂາຍນ້ຳ. ໂອ້ຍ ບໍ່ນັ້ນເນາະ ໜ້າຮັກຂະໜາດນີ້. ເລກບໍ່? ໄດ້ແລ້ວເລກນີ້ ເລກນີ້ໄດ້ຕະຫຼອດ ໄດ້ຊື້ ໄດ້ຖືກ ມື້ນີ້ນະ ໄດ້ຖືກ. ພໍດີເລີຍ ພໍດີເລີຍ ພໍດີຍ່າງອອກກຳລັງກາຍ ຍ່າງປະມານອັນສາມຮອບພໍດີ. ເດີ່ນມັນກວ້າງຢູ່ເນາະທຸກຄົນເນາະ. ແຕ່ມາເດີນຕອນນີ້ໄມ່ຄ່ອຍແນະນຳເທົ່າໃດ ຄົນເຍີະ ຄົນເຍີະ. ບໍ່ ຖ້າຫາກວ່າອັນຢາກຈະມາອັນເຫັນຄົນຫຼາຍເນາະ ມັນແບບວ່າຖ້າຈະມາເບິ່ງອັນຄົນ ຫຼືວ່າແມ່ນອັນຢາກຈະມາເຫັນຕະຫຼາດເນາະ ຈະມາຊ່ວງປະມານເຂົາເລີ່ມເປີດປະມານອັນ 4 ໂມງທຸກຄົນ 4 ໂມງເຄິ່ງຕິບໍ? ເອີ ປະມານ 4 ໂມງເຄິ່ງນີ້ແຫຼະ. ເຫັນໄໝທຸກຄົນ ບາງທີການເດີນທາງແບບວ່າໄມ່ຕັ້ງໃຈອະໄລຢ່າງເງີ້ຍ ມັນກໍຈະເຈີອະໄລດີໆແບບເນີ້ຍທຸກຄົນ ເຈີຄົນທີ່ນ້ຳໃຈດີ ມີນ້ຳໃຈນະທຸກຄົນ. ພໍດີເນາະ ກໍຄືວ່າແຫຼະທຸກຄົນ ຖ້າຫາກ ຄືເກດວ່າເວລາທີ່ທຸກຄົນຢາກກັນມາແບບວ່າ ມາຍ່າງ ແລ້ວກໍແບບຊິວໆ ຄືໄອ້ເມກເລີຍນະ ຈະມາຕອນປະມານ ໄອ້ເມກຈະອອກມາປະມານ 8 ໂມງເຄິ່ງທຸກຄົນ. 8 ໂມງເຄິ່ງນີ້ເທົ່າໃດກໍ 2 ທຸ່ມຫວາ? 2 ທຸ່ມເຄິ່ງ 2 ທຸ່ມເຄິ່ງ. ແຕ່ວ່າຖ້າຫາກຈະມາອັນແບບວ່າ ມາຊື້ອາຫານບໍ່ ມາແລ້ວກໍມີອັນ ເມື່ອຍໆ ແລ້ວກໍມີຮ້ານນ້ຳຮ້ານຫຍັງນຳນີ້ກໍປະມານນັ້ນ ມາປະມານ ເກດວ່ານຳປະມານ 5 ໂມງທຸກຄົນ. 5 ໂມງນີ້ພໍດີເໝາະເລີຍ 5 ໂມງອອກກຳລັງກາຍ ເມື່ອຍໆ ແລ້ວກໍນັ່ງກິນນ້ຳກິນໃນເນາະ ກິນນ້ຳກິນໃນ ກິນອາຫານ ແລ້ວກໍກັບໄດ້. ມັນຈະມີພວກອາຫານ ມີທັງອັນ ຖ້າຫາກແບບວ່າມັກສຸຂະພາບກໍມີ ແຕ່ວ່າຖ້າຫາກຜູ້ໃດທີ່ມັກອາຫານແບບອັນບ້ານໆ ກໍຈະມີຕະຫຼາດທາງໃນພຸ້ນທຸກຄົນ ຈະມີຕະຫຼາດໜຶ່ງເນາະ ເປັນອາຫານອັນ ມືດ ແມ່ນ ເປັນ ໄທເອີ້ນຫຍັງ ຕາມສັ່ງບໍ? ອາຫານຕາມສັ່ງ ແລ້ວກໍມີຕາມສັ່ງ ພວກປີ້ງຍ່າງ ພວກອະໄລມີໝົດອະ ຕົງນັ້ນອະ ໂຣຕີ ພວກອະໄລນະ ເຕັມເລີຍ ຂອງກິນເຍີະ ອາຫານແກງເປັນໝໍ້ ເປັນລາດຂ້າວ ລາດແກງກໍມີ. ແລ້ວທຸກຄົນຖ້າເດີນເບື່ອໆ ຕົງນີ້ ທຸກຄົນກໍເດີນໄປທາງດ້ານຊ້າຍອະ ມັນຈະໄປເຈີກັບພະທາດຫຼວງອະທຸກຄົນ ຢູ່ທາງດ້ານຊ້າຍທີ່ເດີນຜ່ານມາເມື່ອກີ້ເນີ້ຍ ແລ້ວກໍໄປເດີນລອບພະທາດໄດ້ເໝືອນກັນ. ດຽວເຮົາເຂົ້າໄປແວະທາດຫຼວງຈັກໜ່ອຍບໍ? ໂອເຄ ພາໄປດູ ຕອນກາງຄືນຈະສວຍມາກ ເພາະວ່າມັນເປັນສີທອງເດັ່ນຂຶ້ນມາຢ່າງດຽວເລີຍອະທຸກຄົນ. ເອີ ແລ້ວ ດຽວຊື້ໝາກຄາຍໄປໄວ້ລົດກັນ ໄວ້ໃນເບາະໄດ້. ໂອເຄ ໄດ້ ໄດ້ ດຽວເຮົາ ຄັນຍ່າງອອກມາ ດຽວມັນຊິບໍ່ນັ້ນ ດຽວມັນ ເກັບໝົດເນາະ ມັນຊິບໍ່ທັນ ດຽວເກັບຮ້ານໄວ້ໝົດນະ. ແຕ່ວ່າໄອ້ຕົວນີ້ຍັງໄມ່ເຄີຍກິນ ດີແລ້ວທີ່ຊື້ມາລອງ. ໝາກຈອງ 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 ຄັນເວົ້າວ່າໝາກຈອງ ຕ້ອງເວົ້າວ່າໝາກຈອງໃຕ້ ຫຼື ໝາກຈອງເໜືອເດ້ ມັນຄົນລະແບບ. ແມ່ນ ໝາກຈອກອັນທາງໃຕ້ນີ້ຈະເປັນໝາກຈອກທີ່ເຂົາໄປເຮັດລາບຫັ້ນນະ. ໝາກຈອກທາງເໜືອເຮົາຈະເປັນອີກຊະນິດໜຶ່ງ. ກ້ອງຢູ່ທາງນີ້ ມີນ້ອງສາວໆ ຊູນິ້ວນະທຸກຄົນ ແຕ່ວ່າກ້ອງມັນຫັນມາທາງເຮົານະ ເມື່ອກີ້ລືມສະບັດກ້ອງໄປນະ. ພໍດີນະ ແນມຮອດອາຫານນັ້ນ ແຕ່ກໍມີຄົນຊື້ຢູ່ ມີຄົນຊື້ຫຼາຍຢູ່. ນີ້ ໄປອ້າຍເມກ. ໂອ້ຍ ມີສາວໆ ມາຊື້ນະ. ເລືອກຊື້ໝາກມັນນະ ບໍ່ກິນໝາກຄາຍຫວາ? ມັນບໍ່ແມ່ນໝາກຄາຍ ນັ້ນ ດູກ່ອນ ອຸ້ຍ ກໍໝາກຄາຍ. ໝາກອັນນີ້ໄດ້ຂາຍເທົ່າໃດ? ທີນີ້ລົງເຄິ່ງລູກໄດ້ໜຶ່ງ ທີນີ້ວ່າ ໄລ່ໃຫ້ 45 ໄປ ແມ່ຂາຍ 50 ໂລ 35 ໂລ 40 ໝາກມັນໂລ 35. ເອົາໂລເຄິ່ງໄກ່ນັ້ນ. ທັບທິມນີ້ໄດ້ຂາຍແນວໃດຊັ້ນ? ທັບທິມ 45 ພັນ. 45 ເນາະ. 60. ອັນນີ້ທາງລາວເຮົາຈະເອີ້ນໝາກພີລາທຸກຄົນ. ໝາກພີລານະ. 60. ກິນແຕ່ໝາກນີ້ຫວາ? ອັນນີ້ເດ້ ຊອບກິນແມກກາລີນມາກກວ່າທຸກຄົນ. ເລືອກເປັນເລືອກເລີຍ ເຕັມທີ່ຂະໜາດເພິ່ນ. ໄປອຸດົມໄຊຊ່ວງແລ້ວເນາະ ພໍດີຖືກຊ່ວງໝາກຄາຍເນາະ. ປາໂທ້ ຖືກເລກອ້າຍເມກ ແຕ່ວ່າໄປກິນຢູ່ລ່ອງຊານແລ້ວ ໂລເທົ່າໃດອ້າຍເມກຕອນນັ້ນນະ? ໂລ 40 ໄປອຸດົມໄຊໄປເຈີໂລ 20 ພັນເນາະ. ບໍ່ຢູ່ບໍ່ເຊົາທຸກຄົນ. ບໍ່ໄດ້ລົງເທື່ອໃນຄລິບໂຕອັນທີ່ອ້າຍເມກກັບນ້ອງໄປສຸດແລ້ວພຸ້ນນະເນາະ. ເພາະເຮົາໄປກັນຫຼາຍທີ່ນະທຸກຄົນ. ແມ່ນ ດຽວຈະລົງຄືນໃຫ້ທຸກຄົນ. ຕອນນັ້ນຍັງໄມ່ໄດ້ຄິດຈະທຳ ຈະລົງຊ່ອງ ທຳຊ່ອງອະໄລຢ່າງເງີ້ຍນະ ແຕ່ຖ່າຍໄວ້ເບິ່ງຊື່ໆ ທຸກຄົນ. ເກັບໄວ້ດູ ກໍຈະມີຕອນຂຶ້ນອັນ ເອົາໂລໜຶ່ງຫວາ? 28 ພັນ. ຕອນຂຶ້ນໄປພູໂທ້ເນາະທຸກຄົນເນາະ. ອ້າຍເມກ ບໍ່ຮູ້ວ່າອ້າຍເມກຍັງມີຄລິບຢູ່ບໍ່ພູໂທ້? ມີ ມີ ເຮີ້ຍ ລົງເປັນຊັອດ ລົງເປັນຄລິບສັ້ນດ້ວຍ. ແມ່ນເນາະ ເພາະວ່າຕອນນັ້ນນັ້ນ ເກດຍັງອັນ ຫາກໍບວດແລ້ວເນາະ ຫົວຍັງກຽນຢູ່ ກັບໄປພູຢາຄາເນາະ. ຕອນນັ້ນບວດໃຫ້ປ້າເນາະ ແລ້ວກໍພໍດີອ້າຍເມກມາຫຼິ້ນນຳ ກໍເລີຍວ່າ ບໍ່ມີຜົມເລີຍທຸກຄົນ. ດຽວ ຖ້າຫາກຢາກເບິ່ງຄລິບໄປພູໂທ້ເນາະທຸກຄົນເນາະ ກໍໃຫ້ຄອມເມັນໄດ້ເດີທຸກຄົນ ເພາະວ່າບໍ່ຮູ້ວ່າທຸກຄົນຈະຢາກເບິ່ງບໍ່ ເພາະມັນເປັນອັນວິດີໂອເກົ່າຂອງປີກາຍເນາະ ວິດີໂອເກົ່າຂອງປີກາຍ. ແມ່ ວິວນີ້ ຈະໄມ່ເອົາຂອງອີກແລ້ວ. ວິວນີ້ງາມ ໄປເບິ່ງທະເລໝອກເນາະ ຕອນນັ້ນອ້າຍເມກກໍໄປເບິ່ງທະເລໝອກນຳກັນ ແຕ່ຈະບໍ່ມີອັນພາບເປັນອັນເປີດຄລິບກັບປິດຄລິບເນາະທຸກຄົນ ອາດຈະເປັນພາບລຽວໆໄປເລີຍ. ຖ້າໃຄຢາກດູນະ ຕອນນັ້ນສວຍເນາະ. ແມ່ນ ໄປແລ້ວກຳລັງສວຍເລີຍ ເຫັນວິວອະ ພູໂທ້ ຕົງທີ່ບ້ານທີ່ແບບເວລາຜ່ານແລ້ວຊີ້ໃຫ້ທຸກຄົນດູເນີ້ຍ ພູໂທ້ ພູໂທ້ນັ້ນແຫຼະ ມັນໄມ່ໄກຈາກທີ່ບ້ານຂອງເກດເທົ່າໄຫຼ່ນະທຸກຄົນ ແຕ່ວ່າ ຮຽກວ່າອະໄລອະ ແຕ່ວ່າທາງມັນກໍຍາກ ເພາະວ່າມັນກໍຂຶ້ນ ແມ່ນ ມັນຂຶ້ນເຂົາ ຂຶ້ນຊັນຢູ່. ຍາມນີ້ອ້າຍເມກກໍຢາກໄປ ຢາກໄປ ຢາກໄປ ແຕ່ເກດບໍ່ພາໄປ ເພາະວ່າມັນເປັນຍາມຝົນທຸກຄົນ ມັນຂຶ້ນບໍ່ໄດ້ ມັນລົດເຮົາອັນບໍ່ສະດວກເນາະ ແລ້ວກໍລາວບອກວ່າ ເດີນໄປກໍໄດ້ ລາວວ່າ ແຕ່ວ່າອັນ ເທົ່າທີ່ເກດຄິດເນາະ ວ່າປະເມີນແລ້ວທຸກຄົນ ປະເມີນແລ້ວ ເຕັມທີ່ແລ້ວ ລາວຂຶ້ນບໍ່ໄດ້ທຸກຄົນ. ອ້າຍເມກວ່າ ຈະສັກກິໂລສ່ຽວ ລາວວ່າ ແຕ່ວ່າເກດບອກລາວວ່າປະມານ ຂ້າມເຂົາສອງລູກເນາະ ຂຶ້ນໄປເຖິງ ຂ້າມເຂົາສອງລູກ ແລ້ວກໍຂຶ້ນເຂົາອີກທີໜຶ່ງ ແລ້ວມັນກໍຈະເຖິງຈຸດຊົມວິວ. ແລ້ວອ້າຍເມກວ່າ ມັນຈະສັກແຄ່ໄໜສ່ຽວ ແຕ່ວ່າ ພາລາວໄປເອົາຕໍ່ຫັ້ນເນາະທຸກຄົນເນາະ, ມັນເປັນເສັ້ນທາງແບບອັນຂຶ້ນໄປເບິ່ງຕໍ່ຫັ້ນນະທຸກຄົນ. ແລ້ວລາວຂຶ້ນໄປບຶດດຽວເນາະ ລາວລົງມາບໍ່ໄດ້ທຸກຄົນ. ມັນລື່ນ ຮອງເທົ້າມັນໄມ່ພ້ອມ ຮອງເທົ້າມັນລື່ນ. ໄອ້ເມກລາວຂຶ້ນໄປເບິ່ງຕໍ່ບໍ່ໄດ້ເນາະ ກໍເລີຍວ່າມີແຕ່ເກດກັບນ້ອງເມັດຂຶ້ນໄປເບິ່ງຕໍ່ນະ. ຈິງໆ ຊຸດມັນມີແຄ່ສອງຊຸດດ້ວຍເນາະ. ແມ່ນ. ຖ້າເຜື່ອວ່າມັນເຂົ້າໄປພ້ອມກັນເຍອະໜ້ອຍ ມັນກໍໂອເຄ. ນີ້ເໝືອນກັບເຮົາໄມ່ຢາກໃຫ້ ຄືເລື່ອງຂອງເລື່ອງອະ ໄມ່ຢາກໃຫ້ໃຄເຂົ້າມາເດືອດຮ້ອນເວລາເຮົາລື່ນອະໄລຢ່າງເງີ້ຍ ເພາະວ່າຖ້າມັນລື່ນມາແລ້ວເຂົາກໍຕ້ອງຊ່ວຍເອົາລົງມາອະໄລຢ່າງເງີ້ຍ ກໍເລີຍດູແລ້ວວ່າມັນ ເອີຍ ຢ່າເລີຍ ເພາະຝົນມັນກໍຕົກດ້ວຍນະທຸກຄົນ. ມີຫຼາຍທີ່ອະ ທີ່ນ້ອງອະປະເມີນສະຖານະການເກັ່ງອະທຸກຄົນ ແບບຢ່າງລົງນ້ຳບ້າງ ເວລາໄປຈັບປາ ໄປຕົກປາອະໄລຢ່າງເງີ້ຍ ນ້ອງກໍຈະບອກວ່າ ຕົງນີ້ຢ່າລົງມາອະໄລຢ່າງເງີ້ຍ ເຂົາປະເມີນສະຖານະການນະທຸກຄົນ ເຮົາກໍເຊື່ອຟັງຄົນພື້ນທີ່ອະໄລຢ່າງເງີ້ຍທຸກຄົນ. ເຊື່ອຟັງນະທຸກຄົນ. ແຕ່ວ່າ ແມ່ນວ່າເຊື່ອຟັງນີ້ ບອກສີ່ເທື່ອນະທຸກຄົນວ່າ ບໍ່ ໄອ້ເມກ ບໍ່ ໄປບໍ່ໄດ້ ລາວກໍວ່າ ອີກ 2 ນາທີລາວຈະເວົ້າອີກ ແລ້ວກໍເກດກໍຈະບອກວ່າ ໄອ້ເມກ ມັນເປັນໄປບໍ່ໄດ້ເດ້ໄອ້ເມກ ແລ້ວກໍລາວຈະມິດໄປ ແລ້ວກໍພໍຮອດຕອນແລງມາ ລາວກໍຈະຖາມອີກ ຖາມອີກ ແລ້ວເກດກໍຈະບອກວ່າ ໄອ້ເມກ ມັນບໍ່ໄດ້ແທ້ໆນະ ໄອ້ເມກ ມັນຈົນອະທິບາຍຈົນໝົດແລ້ວນະທຸກຄົນ. ຄວາມພະຍາຍາມຂອງໄອ້ເມກກໍຍັງຕໍ່ອີກ. ເມກເປັນຄົນມີຄວາມພະຍາຍາມສູງອະທຸກຄົນ. ຢາກໄປ ໃຈເຢັນ ມີຄວາມພະຍາຍາມສູງ ແລ້ວກໍອົດທົນໄໝ ອົດທົນ ແລ້ວກໍແບບໄປໄຫນກໍໄປສຸດອະ. ແຕ່ວ່າບາງທີເຮົາໄມ່ຮູ້ສະຖານະການຂ້າງໜ້າອະໄລຢ່າງເງີ້ຍ ຖ້າຄົນພື້ນທີ່ເຂົາຈະຮູ້ມາກກວ່າອະໄລຢ່າງເງີ້ຍ ເຮົາອະຢາກໄປ ແຕ່ວ່າພໍມັນໄມ່ໄດ້ອະໄລຢ່າງເງີ້ຍ ເຂົາກໍຈະຮູ້ກ່ອນເຮົາຢ່າງເງີ້ຍທຸກຄົນ. ເຮົາກໍເລີຍຕ້ອງຟັງ. ມັນບາງທີຄວາມໃຈເຢັນຂອງໄອ້ເມກ ທຸກຄົນ ຈະເລົ່າຄວາມໃຈເຢັນຂອງໄອ້ເມກໃຫ້ຟັງ. ເຜົາ ແບບ ເຜົາພີມອີກແລ້ວ. ເວົ້າສູ່ຟັງອະ ນັ້ນ ຄວາມໃຈເຢັນຂອງລາວນີ້ ຄືເກດບອກວ່າ ໄອ້ເມກ ໄປ ກຽມຕົວອອກໄປ ລາວກໍຍັງນັ່ງຢູ່ ແລ້ວກໍລາວເຮັດຄືຊິລຸກເດ້ ແລ້ວກໍຍັງຫັນມາອີກເທື່ອໜຶ່ງ ລາວຍັງຢູ່ບ່ອນເກົ່າ. ແລ້ວເກດກໍຈະບອກວ່າ ໄອ້ເມກ ໄປ ຮອບສອງ ແລ້ວກໍຊິບໍ່ໃຫ້ເວົ້າວ່າເກດໃຈຮ້ອນຈັ່ງໃດເນາະ ເພາະວ່າເຮົາບາງທີລົມກັນວ່າຊິໄປມື້ນີ້ນະ ມື້ອື່ນນີ້ຕື່ນເຊົ້າມາ ໄອ້ເມກ ໄປ ລາວຍັງນັ່ງຢູ່ ໄປ ແລ້ວກໍຍັງຊຶ້ງຢູ່. ແຕ່ຄັນວ່າໂຕໃດທີ່ໄອ້ເມກຈະໄປໄວນະທຸກຄົນ ໄອ້ເມກ ໄປຊື້ກາເຟໄປ ໄປ ປຶບ ໂອ້ຍ ບໍ່ມີຫຍັງເລີຍ ລຸກໄປເຕັມທີ່ເລີຍ ໄມ່ຕ້ອງແປງຟັນກໍໄດ້ອະ. ໄມ່ຕ້ອງລ້າງໜ້າແປງຟັນກໍໄດ້ ໄປ. ຢ່າງດຽວທີ່ລາວໄວ ກາເຟກໍໄປຊື້ນັ້ນ ທຸລຽນ ທຸລຽນ. ດຽວຂໍປິດຄລິບຕົງນີ້ ຕອນທີ່ເດີນຊັອບປິງນີ້ກ່ອນນະທຸກຄົນ. ເຮົາໄດ້ຂອງກິນມາພ້ອມແລ້ວ ແລ້ວກໍອະລ່ອຍດ້ວຍນະທຸກຄົນ. ກໍວັນນີ້ຂໍໃຫ້ທຸກຄົນຊ່ວຍກັນເຂົ້າມາດູ ແລ້ວກໍກົດແຊ ກົດໄລ ກົດ Subscribe ໃຫ້ເຮົາທັງສອງຄົນນະທຸກຄົນ. ສຳລັບຄລິບຕໍ່ໄປ ເກດກັບໄອ້ເມກກໍຈະພາທຸກຄົນເຂົ້າໄປເບິ່ງທາດຫຼວງເນາະ ຢູ່ນີ້ແຫຼະທຸກຄົນ ນີ້. ເພາະວ່າຄລິບນີ້ມັນຍາວເກີນໄປ ແລ້ວແບັດເຕີຣີກໍຈະໝົດແລ້ວທຸກຄົນ. ໂອເຄ งั้ນຄລິບນີ້ຂໍກ່າວຄຳວ່າ ສະຫວັດດີຄັບ. ໂອ້ຍ ສະບາຍດີ ບາຍບາຍ.